ደቂቀ ሰላም ወፍቅር ወአርድእተ ክርስቶስ አንትሙ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሰላም ለኵልክሙ እምዐውደ ጥናት ዘግዕዝ። እስከ ይትፌጸም ተስፋሁ ትግሁ እስከ ይትፌጸም ተስፋሁ ትግሁ እስከ ይትፌጸም ተስፋሁ ትግሁ እስከ ይትፌጸም ተስፋሁ። ይእዜ ብነ ዝንቱ ርእስ ወንትመሀር በእንተ ክፍላተ ቃላት ዘልሳነ ግዕዝ። እስፍንት እሙንቱ ክፍላተ ቃላት ዘልሳነ ግዕዝ እምዘ ተአምርዎ። ለቃላት ዘልሳነ ግዕዝ ንከፍሎሙ መንገለ ሰማንቱ ክፍላት። ዘቀዳሚ ክፍል ስም፣ ተውላጠ ስም፣ ቅጽል፣ ግስ፣ ተውሳከ ግስ፣ መስተዋድድ፣ መስተጻምር፣ ቃለ አልዕሎ። እሉ እሙንቱ ሰመንቱ ክፍላተ ቃላት ዘይትበሀሉ ዘልሳነ ግዕዝ። መኑመ ቃል፣ መኑመ ቃል ዘልሳነ ግዕዝ ይገብእ እምነ እሉ በአሐዱ። ናሁ ምንት ውእቱ ስም? ወንርአዮሙ ለኵሎሙ አሐዱ በአሐዱ። ምንት ውእቱ ስም? ስም ብሂል ጽዋዔ ብሂል ውእቱ እንዘ ንጼውዕ ነገራተ ዘፈጠሮሙ እግዚአብሔር ለዘይትረአዩ ወለዘኢይትረአዩ ለዘይጸበጡ ወለዘኢይጸበጡ እንዘ ንጼውዖሙ ነኪረነ እምነ ካልኦሙ። ዝንቱ ውእቱ ፍካሬሁ ለስም። ስም ዘይብል ቃል ለርእሱ ስም ውእቱ ወናወፅኦ እምነ ግስ ዘይብል ሰመየ። ሰመየ ብሂል ጸውዐ ብሂል ውእቱ ንቤ። ወካዕበ ንከፍሎሙ ለአስማት መንገለ አርባዕቱ ክፍላት ንቤ። ስመ ተጸውዖ። ወንከፍሎሙ ለአስማት መንገለ አርባዕቱ ክፍላት። አሐዱ ስመ ተጸውዖ፣ ስመ ኆባሬ፣ ስመ ምዕላድ፣ ስመ ቁስ ብሂለነ ንከፍሎሙ መንገለ አርባዕቱ። ወእንዘ ንመጽእ ኀበ ተውላጠ ስም፣ ለተውላጠ ስም ካዕበ ንከፍሎ ኀበ ሰብዓቱ ክፍላት። ዘቀዳሚ ክፍል ሰብአዊ ተውላጠ አስማት ውእቱ ወበቅኔ ቤትሰ ንብሎ መራሕያን። ለእሉ መራሕያን ንከፍሎሙ መንገለ ሠለስቱ ክፍላት እንዘ ንብል ቀዳማይ አካል፣ ካልኣይ አካል፣ ሣልሳይ አካል። ምንት ውእቱ ቀዳማይ አካል? ቀዳማይ አካል ብሂል ነባቢ ወሃቤ ትእዛዝ ብሂል ውእቱ። ወሀለዉ ክልኤቱ አካላት በዝንቱ ቀዳማይ አካል አነ ወንሕነ። አነ በዘይብል ሀለዉ ክልኤቱ ጸዋትው፣ አሐቲ ብእሲት ወአሐዱ ተባዕት። ንሕነ በዘይብል ሀለዉ ክልኤቱ ጸዋትው፣ ብዙኃት አንስት ወብዙኃት ዕደው። ወካዕበ እንዘ ንመጽእ ኀበ ካልኣይ አካል፣ ምንት ውእቱ ካልኣይ አካል? ካልኣይ አካል ብሂል አጽማዒ ሰማዒ ተወካፌ ትእዛዝ ብሂል ውእቱ። ተወካፌ ትእዛዝ እምነ ቀዳማይ አካል ዘይሰምዕ ቃላተ ዘወፅኡ እምነ ቀዳማይ አካል ብሂል ውእቱ። ወቦቱ በውሳጤሁ አርባዕቱ አካላት አንተ፣ አንትሙ፣ አንቲ፣ አንትን። ወእንዘ ንመጽእ ኀበ ሣልሳይ አካል ካዕበ ሀለዉ ሠለስቱ አካላት። ሣልሳይ አካል ብሂል ዘኢሀሎ ምስለ ቀዳማይ አካል ወለእመ ሀሎሂ ዘኢኮነ ቅጽበታዊ ተሳታፊ ብሂል ውእቱ። ወሀለዉ አርባዕቱ አካላት ውእቱ፣ ውእቶሙ፣ ይእቲ፣ ውእቶን። እሉ አካላት መራሕያን ይትበሀሉ በቤተ ቅኔ እስመ ይመርሕዎሙ ለኵሎሙ ፍጡራን በውሳጤ ሥነ ጽሑፍ። እመሂ ዘቦቱ ሕይወት ወእመሂ ዘአልቦቱ ሕይወት፣ እመሂ ዘይበርር በክንፍ ወእመሂ ዘየሐውር በእግር፣ እመሂ ዘሀሎ በታሕተ ምድር ወእመሂ ዘሀሎ በላዕለ ምድር፣ እመሂ ዘይጸበጥ በእድ ወእመሂ ዘኢይጸበጥ በእድ፣ እመሂ ዘኮነ ረቂቅ ወእመሂ ዘኢኮነ ረቂቅ፣ ኵሉ ይትመራሕ በእሉ 10 መራሕያን በመሠረተ ሥነ ጽሑፍ። አልቦ አካል ዘኢይትመራሕ በእሉ 10 መራሕያን በመሠረተ ሥነ ጽሑፍ። ወካዕበ እምዘ ንመጽእ ኀበ ካልእ ክፍል ዘተውላጠ ስም ንቤ ተሰሃቢ። ተሰሃብያን ዘይትበሀሉ 10 እሙንቱ ዘየሐውሩ ምስለ መራሕያን። ተሰሃብያን ዘይትበሀሉ ሊተ፣ ለነ፣ ተሰሃብያን ዘይትበሀሉ ኪያየ፣ ኪያነ፣ ኪያከ፣ ኪያክሙ፣ ኪያኪ፣ ኪያክን፣ ኪያሁ፣ ኪያሆሙ፣ ኪያሃ፣ ኪያሆን ንቤ። እሉ 10 እሙንቱ በኍልቍ ግብሮሙ ተስሕቦት ውእቱ መንገለ ገባርያን ግሳት ንቤ። ወእምዘ ንመጽእ ኀበ ካልእ ክፍል አማርያን ተውላጠ አስማት ውእቶሙ። ለአማርያን ተውላጠ አስማት ካዕበ ንከፍሎሙ በክልኤቱ መካናት ዘቅሩብ ወዘርሑቅ። ዘቅሩብ አማርያን ዘይትበሀሉ ዝንቱ፣ እሉ፣ እሎንቱ፣ ዛቲ፣ እላ፣ እሎን፣ እላንቱ። እንዘ ንመጽእ ኀበ ርሑቅ እልኩ፣ እልክቱ፣ እልኮን፣ እልክቶን፣ ዝኩ፣ ዝስኩ፣ ዝክቱ፣ እንታክቲ፣ እንትኩ ንቤ። ወእንዘ ንመጽእ ኀበ መስተዋድዳዊ፣ ወእንዘ ንመጽእ ኀበ መስተዋድዳዊ ተውላጠ ስም ሊተ፣ ለነ፣ ለከ፣ ለክሙ፣ ለኪ፣ ለክን፣ ሎቱ፣ ሎሙ፣ ላቲ፣ ሎን። እሉ ያርእዩነ በእንተ ድልወት። ወካዕበ ብነ ካልእ ክፍል በውሳጤ ተውላጠ አስማት ዘይትበሀል ምክንያታዊ፣ ምክንያታዊ ብየ፣ ብነ፣ ብከ፣ ብክሙ፣ ብኪ፣ ብክን፣ ቦቱ፣ ቦሙ፣ ባቲ፣ ቦን ዘይብሉ። ወካዕበ ብነ ካልእ ዘንብሎ ፈጽሞተ ርእስ ዘይትበሀል። ፈጽሞተ ርእስ ለሊየ፣ ለሊነ፣ ለሊከ፣ ለሊክሙ፣ ለሊኪ፣ ለሊክን፣ ለሊሁ፣ ለሊሆሙ፣ ለሊሃ ዘይትበሀሉ። እሉ እሙንቱ ተውላጠ አስማት ዘይትበሀሉ ዘይትረከቡ በታሕተ ተውላጠ አስማት። እንዘ ንመጽእ ካዕበ ኀበ ቅጽል፣ ቅጽል ብሂል ምንት ውእቱ ወናወፅኦ እምነ ግስ፣ ወናወፅኦ እምነ ግስ ዘይብል ቀጸለ። ቀጸለ ብሂል ወአንበረ ካልአ ነገረ ዘኢነበረ በቅድም ብሂል ውእቱ። ምሳሌ፣ ወአስተቄጸልዎ አክሊለ ሦክ ንቤ ለኢየሱስ ክርስቶስ ዘኢነበረ በቅድሜሁ ወአምጽኡ ሎቱ ወረሰዩ በርእሱ። በዝንቱ ጊዜ ንቤ አስተቄጸልዎ ንቤ። ቀጸለ ብሂለነ ናወፅኦ ጠባቂ ግስ ውእቱ ዘይትገሰስ በፍኖተ ቀደሰ። ቀጸለ ብሂለነ ናወፅእ ቅጽል አው ቀጻሌ። ቅጽል ብሂል ያበርሆሙ ለነገራት ወያጐልሆሙ ለነገራት ወይከሥቶሙ ለነገራት። ወካዕበ ቦቱ በውሳጤሁ ክፍላት ዘቀዳሚ ክፍል ግልጸተ ቅጽል። ግልጸተ ቅጽል ብሂል ቅጽል ውእቱ ዘንረክቦ በአፍርሶ ግሳት ጽዒነነ መስተጻምራን። ምሳሌ፣ ዘበልዐ፣ ዘሰትየ፣ ዘመጽአ፣ ዘሖረ፣ እለ በልዑ፣ እለ ሰትዩ፣ እለ ገብሩ፣ እለ ሖሩ፣ እለ መሀሩ፣ እለ ተዘያነዉ ወዘተርፈ ወዘይመስሉ ከማሁ ይትበሀሉ ግልጸተ ቅጽላት። ውስጠተ ቅጽል ዘይትበሀል ካዕበ ናወፅኦ እምነ ግሳት ገሲሰነ። ምሳሌ፣ ቀደሰ ብሂለነ ንቤ ንቄድስ፣ አው ቀደሰ ብሂለነ ንቤ ይቄድስ፣ ይቀድስ፣ ይቀድስ፣ ቀድሶ፣ ቀድሶት፣ ቀዳሲ፣ ቀዳስያን፣ ቀዳሲ ለተባዕት፣ ቀዳስያን ለአትቡዕ፣ ቀዳሲት ለአንስት፣ ቀዳስያት ለአንስት፣ ቀደስት ለብዙኃት አንስት ወለብዙኃት አትቡዕ፣ ቅዱስ፣ ቅዱሳን፣ ቅድስት፣ ቅዱሳት። እሉ እሙንቱ ውስጠተ ቅጽላት ዘንብሎሙ ዘያበርሁ ለነ ነገራተ ወአካላተ። ወካልኣን መጠይቃውያን ቅጽላት ውእቶሙ። መጠይቃውያን ቅጽላት ዘይትበሀሉ መኑ፣ አይቴ፣ ማእዜ፣ እስፍንቱ ወዘይመስሉ ከማሁ፣ ወዘይመስሉ ከማሁ። ወካዕበ ብነ ኍልቋዊ ቅጽል ዘይትበሀል፣ ኍልቋዊ ቅጽል ዘይትበሀል። ለኍልቋዊ ቅጽል ንከፍሎ መቅድመ መንገለ ሠለስቱ ዐበይት ክፍላት። ኍልቋዊ ቅጽል ዘተባዕት፣ ኍልቋዊ ቅጽል ዘአንስት፣ ኍልቋዊ ቅጽል ዘዕለታት። ለኍልቋዊ ቅጽል ዘተባዕት ካዕበ ንከፍሎ መንገለ ሠለስቱ ዐበይት ክፍላት። ቈጻሪ ኍልቅ፣ መዓርጋዊ ኍልቅ፣ ደምላዊ ኍልቅ ንቤ። ደምላዊ ኍልቅ ብሂል ዘኢይነግረነ እንዘ ይኌልቅ ብሂል ውእቱ። ምሳሌ፣ ብዙኅ፣ ብዙኃን፣ ውሑድ፣ ውሑዳን ወዘተርፈ። ኆላቂ ለእመ ኮነሰ ንቤ አሐዱ፣ ክልኤቱ፣ ሠለስቱ፣ አርባዕቱ፣ ኀምስቱ፣ ስድስቱ፣ ሰብዐቱ፣ ሰመንቱ፣ ተስዐቱ ወዘተርፈ። ወነሐውር እስከነ እልፈ አእላፋት ወእምእልፊተ አእላፋት። ወእንዘ ንመጽእ ኀበ መዓርግ ንቤ ቀዳማይ፣ ካልኣይ፣ ሣልሳይ አው ቀዳማዊ፣ ካልኣዊ፣ ሣልሳዊ፣ ራብዓዊ፣ ኃምሳዊ፣ ሳድሳዊ፣ ሳምናዊ፣ ሳብዓዊ፣ ታስዓዊ፣ 10ዊ ወዘተርፈ፣ 20ዊ፣ 30ዊ፣ 100ዊ፣ 11፣ 21 እንዘ ንብል ነሐውር እስከነ ነኀሥሥ። ለኍልቅ ዘአንስት ካዕበ ንከፍሎ መንገለ ሠለስቱ ክፍላት ከማሁ ኆላቂ፣ ደምላዊ፣ መዓርጋዊ። ወንቤ ለአንስት ንቤ አሐቲ፣ ክልኤቲ፣ ሠላስ፣ አርባዕ፣ ኃምስ፣ ስሱ፣ ሰብዑ፣ ሰማኑ፣ ተስዑ፣ 10። ዝንቱ ኆላቂ ውእቱ። እንዘ ንመጽእ ኀበ መዓርግ ወንቤ ቀዳማይት፣ ካልኣይት፣ ሣልሳይት፣ ራብዓይት፣ ኃምሳይት፣ ሳብዓይት ንቤ። አው ቀዳማይት፣ ቀዳማዊት ንቤ፣ ካልኣዊት ንቤ፣ ሣልሳዊት ንቤ ወዘተርፈ። ወንፌጽም እንዘ ንብል ከመዝ። እንዘ ንመጽእ ኀበ ደምልዎ ወንቤ ኵሎን ንቤ፣ ኵላ፣ ኵልክን፣ አሐዲክን ንቤ፣ መብዝኅትክን ንቤ። እምዘ ንመጽእ ኀበ ዕለታት ካዕበ ወቦቱ ኆላቂ አላ አልቦቱ መዓርጋዊ ወደምላዊ ወይትረባሕ እመሂ ዘአንስት ወእመሂ ዘተባዕት በከመ ኀሠሠ ንቤ። ለዕለታትሰ ንቤ አሚር፣ አሚር፣ ሰኑይ፣ ሠሉስ፣ ረቡዕ፣ ኃሙስ፣ ሰዱስ፣ ሰቡዕ፣ ሰሙን፣ ተሱዕ፣ 10 ንቤ። እሉ ኵሎሙ ኍልቋዊ ቅጽላት ውእቶሙ ንቤ። እምዘ ንመጽእ ኀበ ግስ፣ እምዘ ንመጽእ ኀበ ግሳት፣ ግስ ብሂል ስም ውእቱ ዘተረክበ እምነ ግስ ዘይብል ገሰሰ። ገሰሰ ብሂል አስተባዝኀ ብሂል ውእቱ። አስተባዝኀ ወአስተራብሐ ብሂልዎቱ ወአውፅአ ብዙኃነ ቃላተ እምነ አሐዱ ሥርወ ቃል ብሂልዎቱ። ህየ ለግሳት በልሳነ ግዕዝ ንከፍሎሙ መንገለ ሠለስቱ ዐበይት ክፍላት፣ ነባርያን ግሳት፣ ዘቦ ግሳት ወተገሳስያን ግሳት። ነባርያን ግሳት ዘይትበሀሉ 10 እሙንቱ በኍልቍ፣ ኢየዐርጉ እም10 ወኢይወርዱ እም10። ወእሉኒ አነ ነኝ፣ ንሕነ ነን፣ አንተ ነህ፣ በከመ ይቤ በውዳሴ ማርያም ኦ አዳም መሬት አንተ፣ መሬት ነህ። አንትሙ፣ አንቲ፣ አንትን፣ ውእቱ፣ ውእቶሙ፣ ይእቲ፣ ውእቶን። እሉ ኵሎሙ ነባርያን ግሳት ይትበሀሉ። እንዘ ንመጽእ ኀበ ዘቦ ግሳት፣ ቦ ዘይብል ግስ ንከፍሎ መንገለ ክልኤቱ፣ ቦ ለባሕቲቱ፣ ቦ ለባሕቲቱ ያርእየነ በኃላፊ ወበህልው ወበዘይመጽእ። ወካዕበ ንርእዮ በንዋያዊ ባሕርይ፣ ብየ፣ ብነ፣ ብከ፣ ብክሙ፣ ብኪ፣ ብክን፣ ቦቱ፣ ቦሙ፣ ባቲ፣ ቦን። ንቤ አለኝ፣ ነበረኝ፣ ይኖረኛል። ወእንዘ ንመጽእ ኀበ በዛኅያን ግሳት ንከፍሎሙ መንገለ ክልኤቱ ዐበይት ክፍላት፣ ገባርያን ግሳት፣ ሐወልት ግሳት ብሂለነ። ገባርያን ግሳት ዘይትበሀሉ ዘየኀሥሡ ተሰሓብያነ፣ ዘያወፅኡ ኀምስተ ኀምስተ አዕማደ፣ ዘቦሙ በውሳጤሆሙ ተገብሮ ግሳት። ንቤ ምሳሌ ለእመ ንቤ ቀደሰ፣ አቀደሰ፣ አስተቃደሰ፣ ተቃደሰ፣ ተቀደሰ ንቤ። ለእመ ንቤ ተከለ፣ አትከለ፣ አስተታከለ፣ ተታከለ፣ ተተክለ ንቤ። ለእመ ንቤ ፀረፈ፣ አፅረፈ፣ አስተፃረፈ፣ ተፃረፈ፣ ተፀርፈ ንቤ። እሉ ኵሎሙ ይትበሀሉ ገባርያን ግሳት ወየኀልፍ ግብሮሙ እምነ ገባሪ መንገለ ዘይትገበር። ለእመ ንቤ ሐወልት ግሳት ቦሙ ፈጻሚ አካል አላ አልቦሙ ተሰሓቢ። ንቤ ዘይመስሉ ከመ ሖረ፣ ዘይመስሉ ከመ አተወ፣ ዘይመስሉ ከመ ወረደ። ወያወፅኡ አርባዕተ አርባዕተ አዕማዳተ። ምሳሌ ገብአ፣ አግብአ፣ አስተጋብአ፣ ተጋብአ። መጽአ፣ አምጽአ፣ አስተማጽአ፣ ተማጽአ ንቤ። ሖረ፣ አሖረ፣ አስተሐወረ ንቤ። ተሐወረ ንቤ። በዘከመዝ ንከፍሎሙ። እሉ በዛኅያን ግሳት ዘይትበሀሉ ወያወፅኡ እምኔሆሙ ካልአነ ግሳተ ወቅጽላተ ወአስማተ በጊዜ ገሲሶቶሙ። እምዘ ንመጽእ ኀበ ካልእ ክፍል ንቤ መስተጻምር። መስተጻምር ብሂል ቃል ውእቱ ዘተረክበ እምነ ግስ ዘይብል ጸመረ። ጸመረ ብሂል ሰንሰለ ብሂል ውእቱ። አስተናሥአ ብሂል ውእቱ። አስተአኀዘ ብሂል ውእቱ። ጸመረ ብሂል ሰንሰለ ብሂል ውእቱ። ጸመረ ብሂለነ ንቤ አጸመረ፣ አስተጻመረ። አስተጻመረ እምዘይብል ቃል ናወፅእ መስተጻምር ዘይብል። መስተጻምር ብሂል ጸረ አሳርያን ግሳት ብሂል ውእቱ። ወያፈርሶሙ ለአሳርያን ግሳት። ምሳሌ ዘ፣ እንተ፣ እለ፣ እስመ፣ አኮኑ፣ አምጣነ፣ ዳእሙ፣ ባሕቱ ወዘተርፈ ዘይመስሉ እሉ ኵሎሙ መስተጻምራን ይትበሀሉ። ወበቤተ ቅኔሰ ይትበሀሉ ዐበይት አገባብ ይትበሀሉ። እምዘ ንመጽእ ኀበ መስተዋድድ፣ መስተዋድድ ብሂል ወደደ እምዘይብል ቃል ናወፅኦ። ወደደ ብሂል አስተፋቀረ ብሂል ውእቱ። ወያስተፋቅር ቃላተ። እሉ መስተዋድዳን ዘይትበሀሉ ይረብሑነ ከመ መንስኢ ወመብጽሒ ከዊኖሙ በታሕት ወከዊኖሙ በላዕል ይረብሑነ በውሳጤ ሥነ ጽሑፍ ዘልሳነ ግዕዝ። ምሳሌ እምነ መንገለ፣ እምነ መቀሌ መንገለ አዲስ አበባ፣ ላዕለ ፈረስ፣ ዲበ ፈረስ ዘይመስሉ ከማሁ። ቃለ አልዕሎ ብሂል እንዘ ናቀርቦሙ ለሐሳባት በውሳጤ ስምዕነ፣ በውሳጤ ስምዕነ፣ ስምዕነ ብሂል ስሜት፣ በውሳጤ ስምዕነ። በዝንቱ ፍኖት ንከፍሎሙ ለቃላት ዘልሳነ ግዕዝ መንገለ ሰመንቱ ክፍላት ንቤ።